າຍດີທຸກຄົນເນາະ. ມື້ນີ້ເປັນມື້ວັນທີ 22 ເນາະ ຂອງເດືອນ 11 ເນາະ ກະເອີ້ນວ່າໃກ້ສິ້ນປີມາແລ້ວເນາະ. ດຽວມື້ນີ້ເຮົາກໍຖອນໄປເປັນທີ່ຮຽບຮ້ອຍເນາະ 900 ຫຼຽນເນາະ. ດຽວມາເບິ່ງວ່າຖອນໄດ້ບໍ່. ປັບ ນີ້ຖອນແລ້ວເນາະ. ດຽວເຮົາຈະມາເບິ່ງເນາະ ມື້ນີ້ນີ້ວ່າເຮົາຊິສາມາດທຳກຳໄລໄດ້ບໍ່ໃນ 10 ເປີເຊັນເນາະ. ເຮົາບໍ່ເທຣດຫຼາຍເນາະ ເຮົາເນັ້ນເທຣດຢູ່ 10 ເປີເຊັນເນາະ 10 ເປີເຊັນເນາະ. ເຮົາຈະບໍລິຫານທຶນເອົາເນາະ. ດຽວເຮົາຈະມາເບິ່ງ ໂອ້ ມື້ນີ້ກຣາຟຕົວນີ້ປິດເນາະ. ດຽວເຮົາມາເບິ່ງທອງຄຳປິດ ເຮົາກໍໄປເທຣດຫຼຽນອື່ນເນາະ. ດຽວເຮົາເບິ່ງກັນວ່າໂອກາດເປັນໄປໄດ້ສ່ຳໃດເນາະ. ກໍມີໂອກາດ. ດຽວເຮົາຈະໃສ່ອິນດິເຄເຕີກ່ອນເນາະ. ດຽວເຮົາຈະມາເບິ່ງກັນ. ດຽວມາເບິ່ງ ເຮົາຊິບໍລິຫານທຶນເອົາເນາະ ວ່າເຮົາຊິເຮັດຈັ່ງໃດໃຫ້ເຮົາສາມາດມີກຳໄລໄດ້ໃນ 10 ເປີເຊັນເນາະ. ເຮົາບໍ່ເທຣດຫຼາຍເນາະ ຖ້າບໍ່ໄດ້ຮອດ 10 ເປີເຊັນ 5 ເປີເຊັນເຮົາກໍເອົາເນາະ. ຈັກເປີເຊັນກໍຢ່າເນາະ ແຕ່ວ່າໂດຍທົ່ວໄປນີ້ເຮົາພໍໃຈແລ້ວກໍເຮົາກໍຊິເຊົາວ່າຊັ້ນຊະເນາະ ໃນກຳໄລທີ່ເຮົາຫາໄດ້ເນາະ. ດຽວເຮົາມາເບິ່ງອໍເດີຕໍ່ໄປເນາະ. ດຽວເຮົາຊິເຂົ້າກັນ. ຊື້ອີກຮອບໜຶ່ງເນາະ. ດຽວເຮົາຈະມາເບິ່ງກັນວ່າມີໂອກາດເປັນໄປໄດ້ຫຼາຍໄດ້ໜ້ອຍສ່ຳໃດເນາະ. ບໍ່ຮູ້ວ່າຊິລອດຫຼືຊິລ່ວງນະ. ມາລະເນາະ ມີໂອກາດຄວາມເປັນໄປໄດ້ກໍຄ່ອນຂ້າງວ່າມີ ເພາະວ່າສັງເກດເນາະ ມັນຂຶ້ນໄປເນາະ ມັນຕັດຂຶ້ນໄປຢູ່ເນາະ ແຕ່ວ່າອິນດິເຄເຕີກໍເປັນແນວໂນ້ມຂາຍຢູ່ເນາະ ແຕ່ວ່າຄັນປິດກໍຊິປິດຂຽວນ້ອຍໆເນາະ. ສອງ ໜຶ່ງ ໂອ້ ຫວານຈຽບ ຫວານຈຽບ ສະເໝີເນາະ ສະເໝີ. ດຽວເຮົາຊິມາເບິ່ງອໍເດີຕໍ່ໄປກັນເນາະທຸກຄົນເນາະ ວ່າຊິເປັນໄປໄດ້ຫຼາຍໜ້ອຍສ່ຳໃດ. ດຽວເຮົາເບິ່ງກັນເນາະ. ໂອເຄ ເຮົາຊື້ຂຶ້ນອີກໜຶ່ງຮອບເນາະ. ເຮົາມາເບິ່ງອໍເດີນີ້ກ່ອນເນາະ ຖາມວ່າມັນມີໂອກາດຂຶ້ນໄດ້ບໍ່? ກະຕາມແນວຄິດທິດສະດີຂອງອິນດິເຄເຕີເນາະ ໂຕ RSI ນີ້ກະມີໂອກາດເນາະ ມີໂອກາດທີ່ຈະຂຶ້ນໄດ້ຄ່ອນຂ້າງວ່າຫຼາຍຢູ່. ຈະຂຶ້ນໄດ້ບໍ່ ຫຼືບໍ່ຂຶ້ນໄດ້ບໍ່? ເອົາ ຂຶ້ນບໍ່ໄດ້ເຮົາກໍບໍ່ເປັນຫຍັງເນາະທຸກຄົນເນາະ ເຮົາກໍແຄ່ປັບເງິນ. ດຽວເຮົາຊິມາເບິ່ງກັນເນາະ. ຈາກແນວໂນ້ມຕອນນີ້ກະໂອເຄ ຈັງຫວະແບບນີ້ແຫຼະ ຂາຍເລີຍ. ດຽວເຮົາມາເບິ່ງກັນ ຊິລອດຫຼືຊິລ່ວງ ມື້ນີ້ຊິແຕກຫຼືຊິວິນ. ເອົາ ຕອນນີ້ຕິດລົບໄປລະ 50 ຫຼຽນ. ດຽວເຮົາມາເບິ່ງກັນເນາະ. ອ້າວ ບໍ່ໄປບໍ່ມາບາດນີ້. ດຽວເຮົາເບິ່ງອີກແປັບໆ. ໂອເຄ ເອົາ ຂາຍນີ້ນະ. ມາເບິ່ງອີກບາດໜຶ່ງ ຄິດວ່າອໍເດີນີ້ໜ້າຈະບໍ່ມີບັນຫາແລ້ວແຫຼະ ລອງເບິ່ງກ່ອນເນາະ ມັນຈະໄຫຼລົງມາໄດ້ບໍ່? ໜຶ່ງ ສອງ ສາມ ສີ່ ກະແຮງຂາຍກະແຮງຢູ່ໄດ໋ຮອບນີ້ເນາະ ແຕ່ເບິ່ງວ່າຈະສູ້ແຮງຊື້ໄດ້ບໍ່? ເພາະຈາກອິນດິເຄເຕີນີ້ກໍແຮງຂາຍ ແຮງ ຂາຍກໍກົດດັນຢູ່ເດ້ເນາະ ກົດດັນແຮງຊື້ຢູ່ເນາະ. ສວຍ ກັບມາລະ ມີກຳໄລເນາະ ກຳໄລ 12 ຫຼຽນ. ບໍ່ເປັນຫຍັງເນາະ ກຳໄລຫຼາຍກໍເອົາ ກຳໄລໜ້ອຍກໍເອົາເນາະ ແຕ່ວ່າເຮົາບໍລິຫານທຶນໃຫ້ມັນເຊຟໆເນາະ ໃຫ້ເຮົາເນັ້ນມີກຳໄລເນາະ. ເຮົາຈະເບິ່ງຈາກແທ່ງທຽນນີ້ ຕົວນີ້ນຳເນາະ ນັບຍ້ອນຫຼັງເບິ່ງ ຕົວແບບນີ້ເນາະ ສອງ ສີ່ ສອງ ສີ່ ສີ່ ໂອເຄ ແຮງຂາຍຫຼາຍກວ່າແບບນີ້ເນາະ. ແຕ່ເຮົາຈະມາເບິ່ງຄອນເຟີມຈາກອິນດິເຄເຕີຕົວນີ້ເບິ່ງເນາະ ແບບນີ້ຫັ້ນນະ. ຄັນເປັນແບບນີ້ກະສາມາດຂາຍໄດ້ເນາະ ແບບນີ້ເປັນຕົ້ນຫັ້ນນະ. ເຮົາກໍຈະມາເບິ່ງຈາກອິນດິເຄເຕີຕົວນີ້ນຳເນາະ. ຖ້າເສັ້ນສີສົ້ມນີ້ກົດລົງຫຼາຍນີ້ເນາະ ກະມີໂອກາດທີ່ວ່າແຮງຂາຍຈະຫຼາຍເນາະ. ແຕ່ວ່າເມື່ອກີ້ກໍບໍ່ຄ່ອນຂ້າງກົດປານໃດເນາະ ແຕ່ວ່າບວກກັບອະດີດຍ້ອນຫຼັງຂອງແທ່ງທຽນຕົວນີ້ເນາະ ເຮົາໄລ່ຍ້ອນຫຼັງນະ ໜຶ່ງ ສອງ ສາມ ສີ່ ເນາະ ແຮງຂາຍສາມແທ່ງເນາະ ແຮງຊື້ໜຶ່ງແທ່ງ ແບບນີ້ກະເອີ້ນວ່າເປັນການກົດດັນແຮງຂາຍເນາະ ເອີ້ນວ່າແບບນີ້ກະສາມາດທຳກຳໄລໄດ້ເລີຍ ຫວານຈຽບນະ. ອັນນີ້ເນາະ ອັນນີ້ຄືວິທີການນຳໃຊ້ອິນດິເຄເຕີເນາະ ບວກກັບແຮງຊື້ແຮງຂາຍໃນຕະຫຼາດເນາະ ເຮົາກະສາມາດເບິ່ງໄດ້ເນາະ. ເຮົາກໍຈະເບິ່ງຈາກຄອນເຟີມຈາກອິນດິເຄເຕີນີ້ນຳເນາະ ໜຶ່ງ ສອງ ແບບນີ້ ສາມ ສີ່ ສີ່ ກະເຮົາກໍມາເບິ່ງວ່າໂອກາດຫຍໍ້ເນີ້ຍ ຫຍໍ້ຫຼາຍໜ້ອຍສ່ຳໃດແບບນີ້ເນາະ ຄືແບບນີ້ເນາະ. ນຳຊື້ກ່ອນເນາະ ຄືແບບນີ້ນຳທຳການຊື້ຂຶ້ນເນາະ ແຕ່ຖາມວ່າແຮງຂາຍຫຼາຍບໍ່? ແຮງຂາຍຫຼາຍເນາະ ແຕ່ວ່າສັງເກດອິນດິເຄເຕີຕົວນີ້ເນາະ ມັນຄ່ອນຂ້າງວ່າຫ່າງກັນເນາະ. ຖ້າເຮົາເບິ່ງແຕ່ນີ້ ເຮົາອາດຊິຄິດວ່າ ໂອ້ ແຮງຂາຍມີໂອກາດດຳລົງຫຼາຍເນາະ ແຕ່ວ່າຄັນເຮົາມາທຽບໃສ່ອິນດິເຄເຕີຕົວນີ້ເນາະ ມັນຫ່າງກັນເກີນໄປຊີ້ ແຮງຂາຍບໍ່ໄດ້ກົດດັນລົງໃນຂີດຈັງຫວະຊີ້ ກໍສະແດງວ່າໂອກາດທີ່ຕະຫຼາດຈະກັບຄືນ ຫຼືວ່າເປັນອັນ ເອີ້ນວ່າແນວໂນ້ມຂາຂຶ້ນຫັ້ນນະ ແມ່ນເລີຍເນາະ ຊັ້ນຊະເນາະ. ອັນນີ້ເປັນອີກອິນດິເຄເຕີໜຶ່ງເນາະ ທີ່ວ່ານຳໃຊ້ເນາະ ກະຄ່ອນຂ້າງໄດ້ຜົນເນາະ ຊັ້ນຊະເນາະ. ກໍຖືວ່າພໍດີເນາະ ໂອ້ຍ ແບັດຄອມກໍພໍດີເບິດເນາະ ກະພໍດີໄດ້ກຳໄລ 11% ໜ້ອຍໜຶ່ງເນາະ ເນາະ 116 ຫຼຽນເນາະ ກະອອກອໍເດີຢູ່ ສອງ ສາມ ຫ້າ ຫົກ ຫົກອໍເດີເນາະ ສະເໝີໜຶ່ງ ເສຍສອງເນາະ ກະກັບມາມີກຳໄລເນາະ. ສະນັ້ນກະຄລິບນີ້ກະເປັນຕາມທີ່ວ່າ FC ຂໍເຂົ້າມາເນາະ ຢາກເບິ່ງແຮງຊື້ແຮງຂາຍເນາະ ເຮັດແນວໃດຈະຮູ້ວ່າ ໂອເຄ ຕະຫຼາດຈະກັບຕົວເມື່ອໃດເນາະ ຈະກັບຕົວຕອນໃດເນາະທຸກຄົນເນາະ. ສະນັ້ນໃຜທີ່ຢາກຈະສຶກສາແມ່ນຢ່າລືມຕິດຕາມຊ່ອງ DK ນຳໜຶ່ງເນາະ ໃຜຢາກໃຫ້ເຮັດຄລິບແບບໃດກໍສາມາດລອງຄອມເມັນກັນເຂົ້າມາໄດ້ເນາະທຸກຄົນເນາະ. ສຳລັບຄລິບນີ້ວ່າກັນໄວ້ເທົ່ານີ້ເນາະ ແລ້ວພໍ້ກັນໃນ EP ຕໍ່ໄປເນາະ. ເນື້ອຫາທັງໝົດທັງມວນເນາະ ການເທຣດ ຫຼືວ່າການລົງທຶນອີ່ຫຍັງກໍຕາມເນາະ ມັນມີຄວາມສ່ຽງສູງເນາະ ໃຜຢາກຈະສຶກສາເນາະ ແມ່ນແນະນຳໃຫ້ສຶກສາໃຫ້ດີກ່ອນການລົງທຶນເນາະ. ສຳລັບຄລິບນີ້ວ່າກັນເທົ່ານີ້ເນາະ ບາຍບາຍ.